सीता ठाकुराणी मिछ कथा लिखिले बसुमती सही पारे कहले ए राम मो झील चतुर्थी राति मिछ कथा लिखिला ना हाँ मा ना कौन मिछ ना मते बाहा हवा पूर्व जन को पूरा मन दे जन को प्रति लालसा आसी जन को देखी गौरवान्वित होते तुम झील मते बाहा हवा पूर्व दी जन को मन दे ये केमिति मधु सजा रजनी कौन लिखुच बड़ी नहीं आने आज जाए तो बड़ी नहीं आने आज जाए तो बड़ाई भी जन्मे जन्मे मोची को बड़ाई भी जन्मे ठीक की भूल विचार कर सीता मन रे कोठा ऊपर सखी मानक मेल रे हाँ लालसा जागिला अच्छा अच्छा विचार करंतु ए कथा को आपण विचार करंतु आपण मानकर विचार होछि पाला आपण माने विज्ञ प्राज्ञ विचार करंतु आज्ञा बहु बड़ बड़ गायक आपण माने सुनिचंती कौन सीतांकर दोष आपण माने तर्जमा करिवे विचार करिवे जदि कथाटा अपसंद होबा आपण मते कहिवे मु से कथा को फेरै नै जदि कथाटा अपसंद होबा आपण मते कहिवे मु से कथा को फेरै नै मु से कथा को फेरै नै वितंडा जुक्ति रे मूल्य किछ ना एडा केते दूर ठीक केते दूर भूल विचार करो आज जाए तो बड़ी एंती होई नै कोन मूल्य अछि किंतु गायकंकर आक्शन केमिति कुलदीप को छुई की राम शपथ कले त्रेतया जुगरे राम अवतार रे मु तुम व्यतिर के कौनसी नारी हाथ ग्रहण करिबि अच्छा मौसा जेतबेले एमिति दृढ़ोक्ति सीता आगे राम कहिले सीतांकर सेई संदेह थिला बोली सीता कौन कले ना तांको जुड़ारू बाहर कले केतकी पाखुड़ा गालरे लागे थिला मृगनाभि कस्तूरी ताकू पोछि देई केतकी पाखुड़ा रे लिखिले कवि सम्राट उपेंद्र भंज कौन लिखिले कहले पड़ी नाही आने तो जाए तो बड़ी नहीं आने आज जाए पड़ी नाही आने आज जाए तो बड़ी एमती है नहीं कौन मूल्य अच्छी किंतु गायकंकर आक्शन केमिति कला बड़ी नहीं आने आज जाए बड़ी नहीं आने आज जाए बड़ाई भी जन्मे जन्मे मोची तो बड़ा बड़ी नहीं आने आज जाए तो जट बाबू से सुगार फ्री छेना बड़ एति से खाइला आ सब मु खाइदेली सेटा ढई जीवन नाही से कोन खाइबो सेठी पंडित चिठी रे लिखिले केतकी पाखुड़ा रे सीता बड़ी नहीं आने आज जाए तो राम जतबेले शपथ करी कहले तुम व्यतिरेक अन्य नारी कर स्पर्श करिबिनी सीता ठाकुराणी केतकी पाखुड़ा रे लिखिले गेडुआ बड़ी नहीं आने सीता कहिले ज्ञान आसिला दिन ठारू ये जाबत चतुर्थी राति जाए कौनसी पुरुष ठारे बड़ी नहीं जन्म जन्मांतर पर्यंत हे स्वामी तुम व्यतिर के कौनसी पुरुष ठारे मन बलिब ना एमिति दृढ़ोक्ति जो स्त्री लेखिकी दब चतुर्थी राति स्वामी की से स्वामी खुशी हब ना राम ठाकुर कहले मु से दिन आखिरु लुह झरई देली काईकी लुह झरईली ना सीतांकर केतकी पाखुड़े रे जो लेखा थिला संपूर्ण भूल हाँ मिछ लिखिचंती भंजंकर लेखा आनिबी ठीक की भूल देखी एठी सिना अल्प लोक एठी पाला गाइबा भारी कष्ट छात पड़ी नुह ये छुंची माछी परीक्षा ये जेतिकी आपण माने बसची सब शुणु सीता ठाकुराणी मिछ कथा लिखिले बसुमती सही पारे कहले ए राम मो झील चतुर्थी राति मिछ कथा लिखिला ना हाँ मा ना कौन मिछ ना मते बाहा हवा पूर्व तुम झील दी जन पुरुष को देखिकी जन को स्वामी रूपे पाइबा को आउ जन को दियर रूपे पाइबा को स्थिर करथिले जन को पूरा मन दे जन को प्रति लालसा आसी आउ जन को देखी गौरवान्वित होते तुम झील
ମତେ ବାହା ହବା ପୂର୍ବରୁ 2 ଜଣଙ୍କୁ ମନ ଦେଇଥିଲି। ତାର ପ୍ରମାଣ ଅଛି ଅଛି ମା? ତାହେଲେ ଦିଅନ୍ତୁ। ମା ଜାନକୀ କହିଲେ ତୁମେ ମୋ ଝିଅକୁ ଉଡେଇକିରି କୋନା ନା ନାଇଁ ମା। କବି ସମ୍ରାଟ ଉପେନ୍ଦ୍ର ଭଞ୍ଜ ବୈଦେଶ ବିଳାସ। ଆଜ୍ଞା ଆପଣ ମାନେ ତର୍ଜମା କରିବେ, ବିଚାର କରିବେ। ଯଦି କଥାଟା ଅପସନ୍ଦ ହବ ଆପଣ ମତେ କହିବେ, ମୁଁ ସେ କଥାକୁ ଫେରେଇ ନେବି। ବିତଣ୍ଡା ଯୁକ୍ତିରେ ମୂଲ୍ୟ କିଛି ନାହିଁ। ନା କହିଲା ବୈଦେହୀ ବିମଳ ଦେହି। କେଡ ବଡ କଥା କାହିଁ କହିବି? ଆମେ ଅନୁଷ୍ଠାନକୁ ଗଲେ ପଇସା ଛିଡେଇକିରି ଯାଉ। ପଇସା ଛିଡେଇଛି? ଛିଡେଇଛି? ତୁ ଚୁପ ହେଇବ। ଜଣେ ଜଣେ ବିଆଳି ମାଗୁଣିଆ ଥାନ୍ତି, ତାଙ୍କ ଦ୍ୱାରା ଶାଗ ଛିଯିବନି, ଯାଇ ମାମଲତକାରୀ କରିବେ। ନିଜକୁ ନିମନ୍ତ୍ରଣ ନଥବ, ଆସ ଖାଇବ ଆସ। ତୁ ଗୋଟେ ଇଏ ଗୋଟେ ଏତେ କଦର୍ଯ୍ୟ, ତା ଗାଁରେ ଭୋଜି ଦେବାକୁ ପଡିବ ବୋଲି 17 ବର୍ଷର ପୁଅକୁ ବାହାଘର କରିଦେଲା କରୋନା ବେଳେ। କରିନଉ? ଆଉ ସମସ୍ତଙ୍କ ଘରେ ଖାଇ ଦଉଛୁ। ସେ 17 ବର୍ଷର ପୁଅ ବାହାଘର ହେଇଛି, ବୋହୂ ଆସିଛି, କଣ ହେଇଛି? ହଁ ପାଲା କରି ଥେଇ ଥେଇ କରିଦବ। ଏଇ ତୋ ଘରେ ଏପର୍ଯ୍ୟନ୍ତ ପୋଥି ପାଲା ହେଲାଣି? କିଏ ବାହାର ଭଦ୍ର ଲୋକ 5 ଜଣ ଚା ପିଇଲେଣି? କାହିଁ କଥା ବୁଲଉଛୁ? କହିଲା ବୈଦେହୀ ବିମଳ ଦେହି କମଳ କେଶରେ କମଳ ସହି ସହି ତରେ ଥିଲେ ମଣ୍ଡିଆ ଟାଣି ସହି ସହି ତରେ ଥିଲେ ମୁଣ୍ଡିଆ ଟାଣେ ବିହି ଲୋକନେ ପ୍ରଶଂସା କଳାଙ୍ଗେ କଲେ ସାରେ କଳାଙ୍ଗେ କଲେ ଲାଳସା ଗୌରେ ଗୌରବତା ବର ଦେ ବର ଯେ ମନାସେ ବର ଦେ মনাসে ইয়ে বড় কে বড় হে বড় কে বড় হে কোন কিরে তোর ভুল কলু হ্যাঁ ଓହୋ ଠିକ କଲେ କମ ଚାଲାକି ନୁହଁ। ଭଲ ବେପାରୀ ତୁ। ଆପଣ ମାନେ ବିଜ୍ଞ ପ୍ରାଜ୍ଞ ବିଚାର କରନ୍ତୁ। ଆଜ୍ଞା ବହୁ ବଡ ବଡ ଗାୟକ ଆପଣ ମାନେ ଶୁଣିଛନ୍ତି। କଣ ସୀତାଙ୍କର ଦୋଷ? ନା ସେଦିନ ବିଶ୍ୱାମିତ୍ର ନେଇକିରି ଯାଉଥିଲେ ମିଥିଳାକୁ, କାହାକୁ? ନା ରାମ ଲକ୍ଷ୍ମଣ 2 ଭାଇ। ମଉସା ଆଗେ ଆଗେ ବିଶ୍ୱାମିତ୍ର, ବିଶ୍ୱାମିତ୍ରଙ୍କ ପଛରେ ରାମ, ତାଙ୍କ ପଛରେ ଲକ୍ଷ୍ମଣ। ସାନୁଜ ଲକ୍ଷ୍ମଣ। ଆଜ୍ଞା ଶୁଣନ୍ତୁ ସାର୍, କଣ ବିଷ୍ଣୁ ବଡୁଆ ହଉଛି ନା କଣ? ଆଗେ ଆଗେ ବିଶ୍ୱାମିତ୍ର, ତାଙ୍କ ପଛରେ ରାମ, ତାଙ୍କ ପଛରେ ଲକ୍ଷ୍ମଣ। ସାରେ ବିଶ୍ୱାମିତ୍ରଙ୍କ ସହିତ ଜନକଙ୍କର ଦେଖା ହେଲାଣି? ଧନୁ ଭାଙ୍ଗିବେ କି ନାହିଁ ଆଡମିସନ ହେଲାଣି? କିନ୍ତୁ ସଖୀ ମାନଙ୍କ ମେଳରେ ସୀତା କୋଠା ଉପରେ ଥିଲେ, ଛାତ ଉପରେ। ମିଥିଳା ରାଜଦାଣ୍ଡରେ ବିଶ୍ୱାମିତ୍ରଙ୍କ ପଛରେ 2 ଭାଇଙ୍କୁ ଦେଖିଦେଲେ ସୀତା। କଣ ଭାବିଲେ? କାଳିଆ ହେଲେ ରାମ, ଗୋରା ହେଲେ ଲକ୍ଷ୍ମଣ। କଳା ରାମକୁ ଦେଖିକିରି ସୀତାଙ୍କ ମନରେ କୋଠା ଉପରେ ସଖୀ ମାନଙ୍କ ମେଳରେ ଲାଳସା ଜାଗିଲା। ଆଚ୍ଛା ଆଚ୍ଛା ବିଚାର କରନ୍ତୁ ଏ କଥାକୁ। ଆପଣ ବିଚାର କରନ୍ତୁ, ଆପଣ ମାନଙ୍କର ବିଚାର ହଉଛି ପାଲା। ଆଜ୍ଞା ସୀତା ସେଦିନ ରାମକୁ ଦେଖି ତାଙ୍କ ମନରେ ଲାଳସା ଆସିଲା। ସେ ସେଇଠି ସ୍ଥିର କଲେ, ଯେହେତୁ ପଛରେ ଅଛି ଗୋରା ପିଲା, ଆଗରେ ଅଛି ଇଏ ବଡ ଭାଇ, ସେ ସାନ ଭାଇ। ଇଏ କାଳିଆ ରଙ୍ଗର ଟୋକାଟା ମୋ ବର, ଗୋରା ରଙ୍ଗର ଟୋକାଟା ମୋ ଦିଅର ହୁଅନ୍ତି।
ସେତେବେଳକୁ ଜନକଙ୍କର ବିଶ୍ୱାମିତ୍ରଙ୍କର ଦେଖା ହେଇନି। ଧନୁ ଭାଙ୍ଗିବେ କି ନାଇଁ ଠିକ ନାହିଁ। ଭାଙ୍ଗିବାକୁ ପ୍ରସ୍ତାବ ଦେଲେ ବି ସୁଦ୍ଧା ସେ କହିଥିଲେ ଦେଖିଲେ ବୋଇଲେ ଦେଖିଲେ ଦେଖନ୍ତୁ ବାଳକୁ ମରକୁ ହବ ଏହାଙ୍କ ହେତୁ। ତା ମାନେ ସେଦିନ ତ ରାମ ଧନୁ ଭାଙ୍ଗିବେ କି ନାହିଁ ତୀର ହେଇନାହିଁ। ନା ନା ତୁମେ କୋଠା ଉପରେ ରାମକୁ ଦେଖି ଲାଳସା ଆସିଲା। କହିଲ ଇଏ କାଳିଆ ରଙ୍ଗର ଯୁବକ ମୋ ବର ହୁଅନ୍ତେ, ଗୋରା ରଙ୍ଗର ଯୁବକ ମୋ ଦିଅର ହୁଅନ୍ତେ। ଏଠି କେମିତି ମଧୁଶଯ୍ୟା ରଜନୀରେ କଣ ଲେଖୁଛ? ବଳି ନାହିଁ ଆନେ ଆଜ ଯାଏ ତ, ବଳି ନାହିଁ ଆନେ ଆଜ ଯାଏ ତ, ବଳାଇବି ଜନ୍ମେ ଜନ୍ମେ ମୋଚିତ ବଳାଇବି ଜନ୍ମେ ଜନ୍ମେ। ଠିକ କି ଭୁଲ ବିଚାର କରିବେ ଆଜ୍ଞା, ଠିକ ନା କି ଭୁଲ? ଆପଣ ଅନ୍ୟ ମନସ୍କ ହୁଅନ୍ତୁ। ରାମ ଠାକୁର କୁ ଦେଖିକି ସେଦିନ ସୀତା ଭାବିଥିଲେ ନା ନାଇଁ ଇଏ ମୋର ବର ହୁଅନ୍ତୁ। ଏଠି ମଧୁଶଯ୍ୟା ଯୋଜନା କଣ ନାହିଁ କରୁଛ? ଇଏ ସିନା ଧନୁ ଭାଙ୍ଗିବାରୁ ତୁମକୁ ବାହା ହେଲେ, ସେତେବେଳକୁ ଆଡମିସନ ହେଇନି। ସେଇ କଥା ଲେଖିଲନି, ମୁଁ କୋଠା ଉପରେ ସଖୀ ମାନଙ୍କ ମେଳରେ ବିଶ୍ୱାମିତ୍ରଙ୍କ ପଛରେ ତୁମେ ଦି ଭାଇ ଗଲା ବେଳେ ମୁଁ ତୁମକୁ ମନ ଦେଇଛି। ମଧୁଶଯ୍ୟା ରଜନୀରେ ଆପଣ କଣ ଲେଖିଲେ? ବଳି ନାହିଁ ଆନେ ଆଜ ଯାଏ ତ, ବଳାଇବି ଜନ୍ମେ ଜନ୍ମେ ମୋଚିତ। ଏଟା କେତେ ଦୂର ଠିକ କେତେ ଦୂର ଭୁଲ ବିଚାର କର।